ଦେଲେ ହେତକେ ଜାନୁଥିବୁ। ମୋହରା, ହାୟ ରେ ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ମୋର୍ ସପନ୍ ଥି ଜୀବନ୍ ଥି ରଚୁରେ ରହିଥିବୁ ମୋହରା, ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ମୋହରା ରେ, ଖାଇଦେଲେ ବାନ୍ତି କରୁଥିବୁ। ଯାହା ଖାଇଲେ ବି ବାନ୍ତି। ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛୁ ମତେ ଧୋକା ନାଇଁ ଦେବୁ ରେ। ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛୁ ମତେ ଧୋକା ନାଇଁ ଦେବୁ ରେ। ମୋହରା, ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ମୋର୍ ସପନ୍ ଥି ଜୀବନ୍ ଥି ରଚୁରେ ରହିଥିବୁ ମୋହରା, ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେଲେ ହେତକେ ଜାନୁଥିବୁ। ମାମୁଁ ଗୋ, ମୁଇଁ ଏଥର ଯାଉଛେଁ ନା ପିଲା, ମୋର୍ ବୋହୁ ଆଇଲେ ନିନି ପଚରୁଥିଲେ ବଲବ, ଏନେ ଅଟକେଇ କରି ରଖିଥିବ। ହଁ। ମୁଇଁ ଯିମି। ଆମେ। ଯିମି। ଆମେ। ନାଇଁ ଛାଡ଼। ଯିମା। ହଁ। କେନ୍ ଆଡୁ ଯିମା? ଏ ବାଟ ବାଟ ଯିମା। ଯିବାରଟା ଯାଏତି ମାମୁଁ। ହଁ। ହେଲେ ଇ ରାନୀକଣ୍ଟାର ପିଲାମାନକେ ଡର ଲାଗ୍ସି ଗୋ। କାହାକେ? ପିଲାମାନକେ। ଏ ମା, ଆମର ରାନୀକଣ୍ଟାର ପିଲାମାନେ ହେନ୍ତା ନି ସେ। କେନ୍ତା ଏ ସେ? ପୁରା ସୁତର ଅଛନ୍। ସତେ? ଏ ନୂଆ ଡ୍ରାଇଭର, ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ହେ ନୂଆ ଡ୍ରାଇଭର, ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ହେଇଛେ ଗୋ ରାତି 11-12, କାଏଁ 11-12। ହେଇଛେ ଗୋ ରାତି 11-12, କାଏଁ 11-12। ହେ ମତେ ଲାଗୁଛେ ଡର ଡର, ହେ ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର, ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ମାମୁଁ ଗୋ, ତୁମର ଗାଡ଼ି ସଲଖ, ଯିମା ଯାଅ। ଏ ନୂଆ ଡ୍ରାଇଭର, ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର, ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ହେଇଛେ ଗୋ ରାତି 11-12, କାଏଁ 11-12। ହେଇଛେ ଗୋ ରାତି 11 12, କାହେ 11 12। ମତେ ଲାଗୁଛେ ଡର ଡର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ମାମୁଁ ଗୋ, ଆର୍ କାଣା ଜାନିଛ? ସତେ ନି ଜାନି? ଦାଦା ଚନ୍ଦ୍ରସେନା ମୋର୍ ଘରେ ନାଇଁ ନ, ବାଏ ବିଛ ମତେ ଗୋ ଲାଗିଗଲା ନ। ଦାଦା ଚନ୍ଦ୍ରସେନା ମୋର୍ ଘରେ ନାଇଁ ନ, ବାଏ ବିଛ ମତେ ଗୋ ଲାଗିଗଲା ନ। ହେ ମତେ ଲାଗୁଛେ ଡର ଡର, ହେ ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ମାମୁଁ ଗୋ, ଯାର୍ ଖାଇବ, ଯାର୍ ନାଇଁ ଖାଇବ, ତାର୍ ପାସେ ନାଇଁ ଯିବ ବୋଲସି। ସତେ ଗୋ ମାମୁଁ? ମାମୁଁ ଗୋ, ବୋଲେ ହେନ୍ତା ହେଲେ ତମେ ଯଦି ଦିନେ ବି କାର୍ ଖାଇଥିବ ମାମୁଁ, ତାର୍ ଗାଇବ ବଏଲା। ଯାର୍ ଖାଇବ ନୁନ୍, ତାର୍ ଗାଇବ ଗୁନ୍ ଭାଇ। ସତେ ବଏଲା? ମାମୁଁ ଗୋ, ବୋଲେ ଇଟା କାର୍ ଗୁନ୍ ଗାଏମା ଗୋ? ଆମର ଗୁରୁ। ଆମର ଗୁରୁ କିଏ? ରସିକ ସାହୁ। ସତେ ଗୋ ମାମୁଁ? ହେଇଟା ରସିକର ବିଚାର, ହେଇଟା ରସିକର ବିଚାର। ହେ ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ହେଇଛେ ଗୋ ରାତି 11 12, କାଏଁ 11 12? ହେଇଛେ ଗୋ ରାତି 11 12, କାଏଁ 11 12? ହେ ମତେ ଲାଗୁଛେ ଡର ଡର, ମତେ ଲାଗୁଛେ ଡର ଡର। ଏ ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ନୂଆ ଡ୍ରାଇଭର ଗାଡ଼ି ଠିକ୍ କର, ମତେ ଲାଗୁଛେ ଡର ଡର। ହଏ କି ମାମୁଁ? ମୋର୍ ବହୁ ଆଇଲେ ତମ ନିନି ପଚରୁଥିଲେ ବଲବ, ଅଟକେଇ କରି ରଖିଥିବ। ମୁଇଁ ଯିମି, ଆଇମି। ଆମର ଇ ଯେତ୍କି ମିଡିଆ ମାନେ ଅଛନ୍, ସେମାନେ ତ ନାଁ ମାନେ ନାଇଁ କହି, ନାହେଲେ କହିଦେମି ପଛେ। ଆମର ଯେତ୍କି ମିଡିଆ ମାନେ ଅଛନ୍, ତାକର ଚ୍ୟାନେଲ ମାନକୁ ଲାଇକ୍ କର, ସେୟାର କର, କମେଣ୍ଟ କର। ଏ ବଟନ ଟିକେ ଚିପ। ତ ବୁଆ କରବେ। କାର୍ ସେ ଚିପବ ବଲସି, ଦବାବ ବଲବୁ। ହଁ। ଲାଲ ବଟନ କେ ଦବାବ ବଲବୁ। ହଁ, ହଁ। ମୁଇଁ ଯାଉଛେଁ। ଆଇମୁ। ଯିମି। ଆମେ। ମୋର୍ ବହୁ ଆଇଲେ। ହଏ। ଇନେ ଅଟକେଇ କରି ରଖିଥିବ। ଛାଡ଼। ଆରେ ଯେତ୍କି ମିଡିଆ ମାନେ ଅଛନ୍। ହଏ। ଇ ମିଡିଆ ବାଲେ ଗୋ। ହଁ। ସମସ୍ତଙ୍କୁ ସାଁଟି କରି ରଖିଥିବ। ଏ ଟେକିଥିବ, ନାଇଁ ଉଠାବ ଆଜ୍ଞା ମାନେ। ମୁଇଁ ଯାଉଛେଁ। ହଏ, ନାଇଁ ସବୁ ଟେକିଥିବ। ଟାଟା। ଟାଟା। Bye bye. I love you. I hate you.